ທຸກຄົນ ນ້ອງຂວັນແປກໃຈ ຄົນຫຼາຍຂະໜາດນີ້ ຂະຫຍະບໍ່ມີຈັກຊິ້ນເລີຍ. ເບິ່ງ ງານກາຊາດບໍ່ມີຂະຫຍະຈັກຊິ້ນເລີຍທຸກຄົນ ເບິ່ງແດ່. ປ້າ ນ້ອງຂວັນກໍແປກ ຖ້າເປັນທີ່ລາວເຮົານະ ຄືແບບ ໂອ້ໂຫ ສົງໄສຂະຫຍະລົ້ນເລີຍແຖວນີ້. ນີ້ຄືບໍ່ມີຂະຫຍະ. ເອົານີ້ບໍ່? ອັນນີ້ບໍ່? ໄປທາງນີ້ບໍ່? ທາງໃດ? ນີ້ມີ ພີ້ ບໍ່ມີຮອດຂະຫຍະເລີຍທຸກຄົນ. ຢ່າລືມนะครับ ແวะที่บูธกระทรวงเกษตรและสหกรณ์ของพวกเรานะครับ มีผลิตภัณฑ์แปรรูปจากหม่อนให้ท่านได้ลองชิมลองทานนะครับ ไม่ว่าจะเป็นไอศกรีมหม่อน ມີທຸກຢ່າງເລີຍ. ຂະໜົມໄທຄ່ະ. ຢືນຕໍ່ແຖວກັນຊື້ຂອງກິນ. ປ້າ ທຸກຄົນ. ອັນນີ້ຄືງານປະຈຳ ຢຽບລອງເທົ້າ ຢຽບລອງເທົ້າກັນນີ້ຄືງານປະຈຳເລີຍ. ໜອງຊາຍ ຊິບໍ່ບ້ານດຽວກັນ ຢ່າໄດ້ໜອງຊາຍ. ເພື່ອນສາວນີ້ ເພື່ອນສາວ ເອີ. ປາດ. ເອີ ກູກຳລັງໄປຮອດແລ້ວ. ເອີ. ອັນນີ້ແມ່ນບໍ່? ເທີຖ່າຍແລ້ວນີ້. ຖ່າຍຢູ່ ຖ່າຍຢູ່. ຖ່າຍເລີຍ ຖ່າຍເລີຍ. ຫ້າມຫຼົງກັນນະ ຫ້າມຫຼົງກັນນະ. ຈົບເລີຍ ມັນເຂົ້າວິນເລີຍ. ໂອ້ຍ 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 ເຂົ້າວິນເລີຍ. ອໍ ນີ້ສະພານນີ້ ຈະແບບນັ້ນແລ້ວກໍມາໄປເນາະ ໄປເນາະ ກໍເລີຍຮອດສະພານແລ້ວ. ອັນນີ້ມັນຊິເປັນໜອງສະ ມາໜັງໃຊ່ເນາະ ບໍ່ໄດ້ມາໜັງ. ມັນຊິເປັນໜອງສະອັນນີ້ ຢູ່ໃນໜອງສະນີ້ໄດ໋. ເຮົາບໍ່ຮູ້ວ່າເຮົາຊິໄປທາງໃດດີ ເພາະວ່າມັນມີຫຼາຍຊອກຫຼາຍຊອຍ. ຄົນຫຼາຍທາງໃດກໍເນາະ. ເອີ ຄົນຫຼາຍນີ້ທາງໃດກໍເປັນຊອຍເປັນຊອຍ. ແມ່ນ ແຕ່ບໍ່ມີຂະຫຍະເນາະ ມີ ມີເນາະ. ແນມເບິ່ງບໍ່ມີຂະຫຍະເລີຍ. ແມ່ນ ເຮົາຊິໄປທາງໃດຕໍ່ບາດນີ້? ມີໃສ ຢູ່ທາງໃດ? ເຮົາຕ້ອງຍ່າງໄປທາງນີ້ຕິ ທາງນີ້. ໝູ່ເພິ່ນຢູ່ທາງນີ້ ເພິ່ນຊິຍ່າງໄປທາງນັ້ນ. ມີມີ ມີມີ ສະຫຼຸບຢູ່ທາງໃດ? ນີ້ແຫຼະ ຄັນເຂົ້າມາໃນມັນບໍ່ເຫັນກັນດອກ ມັນຕ້ອງໄປເຈີກັນຢູ່ຈຸດໃດຈຸດໜຶ່ງ. ພຸ້ນ ພຸ້ນ ມີມີ ມີມີ ຍ່າງໄປທາງພຸ້ນ. ຢູ່ໃນໜອງນ້ຳນີ້ໄດ໋. ບໍ່ ມັນຄົນລະໜອງ. ໂອ້ຍ ແຕ່ວ່າສະລຸ່ມເນາະ ສະເຍອະ. ມັນໜອງຫຼາຍໃດ໋. ມີຫຼາຍໜອງ. ເອີ ມັນມີຫຼາຍໜອງຫຼາຍໂຊນ. ເອົ້າ ເຂົາເຈົ້າໃນຫຍັງອັນນີ້? ຄືວ່າໜອງນ້ຳນີ້ແຫຼະນີ້ ມັນຢູ່ໃສແຫຼະ? ໜອງນ້ຳນ້ອຍໂຕນີ້. ວ່າຢູ່ຕົ້ນໄມ້ໃຫຍ່ ໃຊ່ເລີຍ. ເອີ ນຶກອອກແລ້ວ ຕົງນັ້ນມັນຊິເປັນແບບງາມໆ ແລ້ວເຂົາເຈົ້າຖ່າຍຮູບກັນ. ເຂົາເຈົ້າຖ່າຍຮູບນະ. ໝ່ອງທີ່ເຮົາຍ່າງໄປມື້ນັ້ນເດ້. ລ່າສຸດ ແມ່ນວ່າແຍກກັນນີ້ຫາກັນບໍ່ພໍ້ອີ່ຫຼີເທີ. ບໍ່ພໍ້ແທ້. ເນາະ ຄົນຫຼາຍອີ່ຫຼີ. ແຍກກັນກັບໃຜກັບມັນ. ເອີ ກັບໃຜກັບມັນ ກັບໃຜກັບມັນກໍຊິເນາະ ອັນ ຊິອອກທາງໃດລະບາດນີ້? ຊິງົງອີກແລ້ວເນາະ. ເອີ ກວ້າງອີ່ຫຼີເນາະ. ເຮົາຕ້ອງເສີດເບິ່ງກ່ອນວ່າທາງອອກຢູ່ທາງໃດ. ງົງແລ້ວ ຍ່າງໄປຍ່າງມາ. ເອີ. ວ່າກວ້າງເດເນາະ. ກວ້າງ ບໍ່ໄດ້ຮອດມາພີ້ຈັກເທື່ອເນາະ ຊາວບ້ານເນາະ. ມາແຕ່ທາງໃນ. ອັນລະໝູ່ນີ້ມາກີ່ໂມງ? ໂມງ ອັນນີ້ບໍ່? ມາຕັ້ງແຕ່ 5 ໂມງ. ມາແຕ່ 5 ໂມງ. ໄປ ຍ່າງໄປ ມາພີ້ ໄປແຫຍ່ເຂົາຈັ່ງໃດກ່ອນ. ຂາຍຂະໜົມສາມຫໍ່ຮ້ອຍ. ໂອ້ ໃສ່ກ່ອງ ຫອມເດ້ ຫິວເລີຍ ແຕ່ມັນຂາວ ຫອມໆ. ມາຊື້ບ່ອນທີ່ບໍ່ໄດ້ລໍຄິວນານເນາະ ເອົາໄປທາງພຸ້ນງານຫຼາຍອີກ ຍັງງານ ຄົນຫຼາຍ ງານຫຼາຍ ຄົນຫຼາຍ. ເດີນໄປເລື້ອຍໆ. 10 ບາດ ຮ່ວມທຳບຸນนะครับ ໂອ້ ກັບມູນນິທິຟື້ນຟູປ່າຍາມຍາກนะครับ ສະພາກາຊາດໄທຄັບ ໃບລະ 30 ບາດ ຕັກໄຂ່ໃຫ້ໂຊກ ເຊີນດ້ານໃນໄດ້ເລີຍຄັບ. ໃບລະ 30 ບາດ ຕັກໄຂ່ໃຫ້ໂຊກ. ບໍ່ສ່ຽງໂຊກບໍ່? ເອົາບໍ່ເຮີ້ຍ? ໂອ້ຍ ວັນໜ້າຄ່ອຍກໍໄດ້ ມັນ ເຊີນເລີຍຄັບ ໃບລະ 30 ບາດຄັບ ເຊີນເລີຍຄັບ ຊື້ໄດ້ເລີຍນະຄັບ. ມັນເຫຼືອຕັ້ງຫຼາຍ 30 ບາດ ຕັກໄຂ່ໃຫ້ໂຊກນະຄັບ ຮ່ວມທຳບຸນ ອັນນີ້ຄືວັນ ກັບມູນນິທິຟື້ນຟູປ່າຍາມຍາກ ສະພາກາຊາດໄທ. ອັນນີ້ວັນທີເທົ່າໃດ? ເຊີນດ້ານໃນໄດ້ເລີຍຄັບ 30 ບາດເທົ່ານັ້ນ. ຄືວັນທີ 3. ເພາະວັນພຸດນີ້ມັນເປີດວັນ ມັນວັນພະຫັດ ວັນທີ 21 ເນາະ. ໃຊ່ແລ້ວ ໃຄຣທີ່ຢາກຈະຮູ້ສຶກແບບນີ້ຄັບ ໃບລະ 30 ບາດເທົ່ານັ້ນຄັບ ຊື້ດ້ານໜ້າໄດ້ເລີຍນະຄັບ. ແນມໜ້າແນມຫຼັງ. ເຊີນເລີຍຄັບ 30 ບາດ. ເຈັບເຈ້ຍທັງຍ່າງທັງຫຼັງ. ເອີ ບໍ່ເຫັນນະ. ອອກອີກແລ້ວນະຮະ ລາງວັນໃຫຍ່ອອກອີກແລ້ວ ຣີບຊື້ນະຮະ ຈະໝົດແລ້ວນະຄັບ ຣີບຊື້ເລີຍນະຮະ ໃບລະ 30 ບາດ. ອ້າວ ແລ້ວວັນນີ້ຮະ ຄົນໄດ້ລາງວັນໃຫຍ່ ໄມ່ຮູ້ຈະອອກຍັງໄງ ຫາໃຫ້ເຈີເດີ. ດຽວນະຄະ ກຳລັງຕົກໃຈຢູ່ ຍັງໄງຄະ? ມີດາລາໄໝວັນນີ້? ບອກເລີຍວ່າຕອນນີ້ໝົດແລ້ວນະຄະ. ຂໍສຽງປະມືໜ່ອຍຄ່ະ. ໂອ້ໂຫ ຄວາມປັງນະຄະ ຂອງຜູ້ສະມາຄົມຜູ້ສົມຮູ້ສະຖານະການໃນວັນນີ້. ພີ່ໆ ຄະ ວັນນີ້ນະຄະ ສະຫຼາກຂອງກອງທັບອາກາດ ຍັງໄງ ໝົດເປັນທີ່ຮຽບຮ້ອຍແລ້ວ. ອະໄລນະ ອະໄລນະ? ໝົດແລ້ວຄ່ະ. ໂອ້ຍ ຕ້ອງຂໍຂອບຄຸນນະຄະ ສຳລັບການສະໜັບສະໜູນທີ່ດີນະຄະ ຂອງພີ່ໆ ນ້ອງໆ ທຸກທ່ານເລີຍນະຄະ. ຂອບຄຸນມາກນະຄະ. ອັນນີ້ພີ່ໆ ໄດ້ໄປຈັບສະຫຼາກຫຼືຍັງຄະ? ຍັງໃຊ່ໄໝ? ລະວັງນະຄະ. ນອກເໜືອຈາກນີ້ນະຄະ ພີ່ໆ ທ່ານໃດທີ່ຍັງໄມ່ໄດ້ຈັບສະຫຼາກກັບສະມາຄົມຜູ້ສົມຮູ້ສະຖານະການນະຄະ ເຊີນໄປຮ່ວມກັນນຳໃນ ທີ່ບູທກອງທັບເຮືອຂອງເຮົາຄັບ ມາຮ່ວມສະໜຸກ ຮ່ວມທຳກິດຈະກຳກັບບູທກອງທັບເຮືອນະຄັບ ໄມ່ວ່າຈະເປັນ ຂອງລາງວັນນະຄັບ ຕິດໄມ້ຕິດມືທຸກຄົນ. ຄັບຜົມ ນີ້ຄຸນແມ່ໄດ້ ນ້ຳລຳໄຍ ນ້ຳລຳໄຍຄັບຜົມ. ຄັບຜົມ ຄັບ ອັນນີ້ຄືປາໄມ່ໂດນນະ ຍັງໄດ້ຂະໜາດນີ້ ຖ້າປາໂດນກໍ ໂອ້ໂຫ ແບກກັບໄປເລີຍຕູ້ເຢັນ. ຄຸນແມ່ບອກວ່າທຳບຸນດ້ວຍໃຈ ມັກນ້ອງ ໄມ່ຢາກໄດ້ຂອງລາງວັນຄັບ. ຢ່າງນີ້ກໍໄດ້ຄັບຜົມ ເຮົາຍິນດີນະຄັບ ກໍຄືມາກາຊາດແລ້ວ ນອກຈາກຈະມາ ຄຸນພີ່ຄັບ ແວະມາປາທະຫານເຮືອກ່ອນຄັບ. ປາອະໄລ? ປາບອນ ປາບອນ ຢ່າເພິ່ງປາທະຫານເຮືອເລີຍນະຄັບ. ຂາຍຊື້ລາງວັນ. ໂອ້ຍ ຢ່າເພິ່ງຊື້ເລີຍ. ລໍໄມ່ນານ ລໍໄມ່ນານນະຄະ ຖ່າຍຮູບໄດ້ຮູບປັບ ແລ້ວກໍລວມເຖິງໄດ້ໄຟສາມໄຟນະຄະ. ມັນເຖິງແລ້ວເນີ້ຍ ແຖວນີ້ແຫຼະ. ໂອ້ຍ ໄປຍາກບໍ່? ຈັກໜ້ອຍນ້ອງຊິຕີຍ້ອນຍ່າງຢຽບເກີບ. ມຶງຢູ່ບ່ອນອັນເຂົາເຈົ້າອັນນັ້ນງາມໆ ພຸ້ນ ແກ້ວຕາ. ໂອ້ຍ ແປັບໜຶ່ງເດີ ແປັບໜຶ່ງເດີ ລູກພີ່. ອໍ ປ້າ ທຸກຄົນ ຄົນຫຼາຍແຮງ ມາເຈີກັນກັບອ້າຍໂບ້ ແລ້ວກະນ້ອງແກ້ວຕາ ແບບກະທັນຫັນເນາະ ຄືແບບວ່າບໍ່ໄດ້ນັດກັນເນາະທຸກຄົນ. ນີ້ເລີຍ ເພິ່ນມາເຈີກັນ. ສະບາຍດີ. ມາເຈີກັນໄດ້ຈັ່ງໃດນີ້? ບັງເອີນເນາະ ພົມລິຂິດ ພົມລິຂິດຄ່ະ. ພົມລິຂິດ ພົມລິຂິດ. ອ້າຍໂບ ວ່າແນວໃດນ້ອງ? ສະບາຍດີ. ສະບາຍດີ. ສະບາຍປານໃດນ້ອງ? ປາດ ອົກຫັກອີກແລ້ວ. ໂອ້ຍ ອົກຫັກປະມານ 100 ຄັ້ງ. ອົກຫັກອີກແລ້ວ. ແລ້ວຊິພາກັນໄປໃສນີ້? ເຮົາຊິໄປສະພານພຸດຕໍ່. ອໍ ມາຫຼິ້ນສວນລຸມ ແລ້ວກໍຊິໄປສະພານພຸດຕໍ່ບໍ? ແມ່ນ ຂ້ອຍກໍນັດເຈົ້າໄວ້ເດ້ສາ. ອໍ ບໍ່ ລືມ. ລືມງ່າຍແທ້. ອ້າວ ລືມງ່າຍເດ້ນີ້. ນ້ອງເປັນຄົນລືມງ່າຍເນາະ. ໂອ້ຍ ເປັນຄົນງ່າຍໆ ກໍຊິລືມງ່າຍແທ້ເນາະ. ເປັນຄົນບໍ່ງ່າຍແຕ່ລືມງ່າຍ. ລືມງ່າຍເນາະ. ເຈີກັນແລ້ວ ເຈີກັນແລ້ວ ຈ້າ. ຝາກກົດໄລກົດແຊ ຝາກກົດຕິດຕາມສາວຂວັນສາວລາວນີ້ເດີ ແມ່ນບໍ່? ສາວສະຫວັນ. ແມ່ນ. ສາວຂວັນສາວສະຫວັນ ແລ້ວກໍ ຂວັນສາວສະຫວັນນະເຂດ. ຂໍໂທດ ຂໍໂທດໄດ້ໄໝ ຈຳຜິດ. ຂວັນສາວສະຫວັນນະເຂດນະຄະທຸກຄົນ. ແມ່ນ. ແລ້ວກໍແກ້ວຕາສາວລາວໃຕ້ ແລ້ວກໍອ້າຍໂບໂຊລາສຽງເຄັນລາວເດີພີ່ນ້ອງ. ອ້າຍໃຫຍ່ເຮົາຄືເກົ່ານະຄະທຸກຄົນ ບໍ່ໄດ້ເຈີກັນຫຼາຍເດືອນແລ້ວ. ແມ່ນ. ປາດໂທ້ ມາຮອບນີ້ກໍຍັງຫຼໍ່ອີກຄືເກົ່າ. ອີກແລ້ວ ຍ້ອງກັນອີກແລ້ວ. ຫຼໍ່ຄືເກົ່າ ສວຍຄືເກົ່າ ນີ້ກໍ ຍ້ອງກັນອີກແລ້ວ ອັນນີ້ກໍໄດ້. ໂອເຄເນາະທຸກຄົນ ດຽວກະຊິໄປຕໍ່ເນາະ. ດຽວຊິບໍ່ທັນເພິ່ນຈູດພຸ. ລໍເບິ່ງ EP ຕໍ່ໄປເດີ. ໄປຈອດຢູ່ໃສ ທຸກຄົນຕິດຕາມໄວ້ເດີ. ສະບາຍດີ. ສະບາຍດີຈ້າ.